ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܠܚܡܐ ܕܚܝ̈ܐ ܓܘ ܚܝܘܬܢ ܪܘܚܢܝܬܐ ܘܝܘܡܝܬܐ. ܐܢ ܐܢܝ ܕܝܢܐ ܒܛܪܝܐ ܒܝܡܬ̈ܐ ܘܦܘܚ̈ܐ ܘܓܪܕܒܘܠ̈ܐ، ܓܪܓ ܗܘܝ ܠܒܢ̈ܐ ܘܡܗܘܡܢ̈ܐ، ܟܡܐ ܒܘܫ ܪܒܐ ܐܚܢܢ ܒܬܪ ܕܩܘܒܠ ܠܢ ܪܘܚܐ ܕܐܠܗܐ ܘܗܡܙܡܢ ܕܐܠܗܐ ܓܘ ܚܝܘܬܢ، ܕܗܘܚ ܘܡܚܨܐ ܒܡܪܢ ܟܠ ܦܘܠܚܢܢ. ܩܡܘ؟ ܩܕ ܓܠܒܚ ܠܦܠܫܐ ܣܛܢܝܐ ܓܘ ܚܝܘܬܢ. ܐܢܝ ܕܝܢܐ ܦܘܚ̈ܐ ܕܫܗܘܬܝܬ̈ܐ ܘܚܘܒܐ ܕܥܠܡܐ ܒܛܝܠܐ ܘܓܘܪܒܐ ܕܒܠܘܢܘܬܐ ܘܕܦܓܪܐ ܘܕܫܗܘܬܝܬ̈ܐ ܕܓܢܣܐ ܘܕܡܚܒܬܐ ܕܙܘܙܐ. ܡܢ ܗܕܟܐ ܣܢܝܩܐ ܝܘܚ ܕܗܘܚ ܠܒܢ̈ܐ ܘܚܝܠܢ̈ܐ ܕܓܠܒܚ ܠܕܐܗܐ ܦܠܫܐ ܓܘܪܐ ܒܫܡܐ ܕܡܪܢ، ܩܕ ܡܛܚ ܠܐܘܪܚܐ ܓܘ ܕܐܗܐ ܦܠܫܐ ܘܠܐ ܥܪܩܚ ܘܠܐ ܝܘܚ ܠܘܩܕܝܠܐ ܕܡܕܝܢܬܢ ܘܕܦܓܪܢ ܘܕܓܢܢ ܠܐܝܕܐ ܕܣܛܢܐ ܒܝܫܐ. ܘܐܢܐ ܒܬ ܗܡܙܡܢ ܡܢܘܟܘܢ ܥܠ ܕܐܢܝ ܕܪܦܝ ܠܗܘܢ ܟܟ̈ܐ ܕܪ̈ܚܡܐ ܡܢܗ ܘܝܗܒܝ ܠܗܘܢ ܓܢܬܝܗܝ ܠܒܛܝܠܘܬܐ. ܣܒܒ ܒܚܙܝܐ ܝܢܐ ܡܣܟܢܐ ܡܢܚܘܣܐ ܝܢܐ ܐܠܗ. ܘܐܝܓܗ ܕܝܠܗ ܒܛܠܒܐ ܡܢܗ ܡܢܕܝ ܒܐܡܪܐ ܝܢܐ ܐܗܐ ܕܘܓܠܢܐ ܝܠܗ ܘܥܠܕܝܢܐ ܝܠܗ. ܘܐܢܝ ܟܐ ܥܒܕܝ ܗܕܟܐ ܒܓܢܝܗܝ ܒܣ ܩܕ ܫܩܠܝ ܡܢܕܝ ܕܝܠܗ ܣܢܝܩܐ ܐܠܗ. ܐܢܝ ܕܝܢܐ ܙܘܙ̈ܐ. ܐܢܐ ܒܕ ܐܡܪܢܘܟ، ܚܫܘܒ ܐܘܐ ܐܢܫܐ ܕܘܓܠܢܐ ܝܠܗ ܐܝܟ ܕܐܡܪܐ، ܐܘܦܢ ܛܠܒ ܠܗ ܡܢܘܟ ܠܚܡܐ، ܘܐܢܬ ܩܡ ܩܪܬ ܠܗ ܒܕܐܢܝ ܫܘܡܗ̈ܐ ܕܥܠܕܝܬܐ ܘܓܢܒܐ ܘܥܠܕܝܢܐ ܘܡܚܝܢ drugs ܘܪܘܝܐ. ܐܚܟܝ ܓܫܩ ܒܡܪܘܟ ܕܐܟܝ ܝܠܗ ܦܠܚܐ ܡܢ ܕܐܗܐ ܐܢܫܐ. ܒܐܡܪܐ ܐܘܢ ܕܝܗܒܠ ܕܠܐ ܡܙܝܬܐ. ܐܚܟܝ ܘܡܘܢܫܝ ܠܘܟ ܕܐܗܐ ܒܪܢܫܐ ܝܠܗ ܫܪܝܟܐ ܥܡܘܟ ܓܘ ܒܪܢܫܘܬܐ، ܘܝܠܗ ܬܚܘܬ ܚܕ ܫܡܫܐ، ܘܝܠܗ ܬܚܘܬ ܚܕ ܫܡܝܐ، ܘܣܗܪܐ ܘܟܘܟܒ̈ܐ ܘܡܛܪܬܐ ܙܐ ܨܠܐ ܐܘܦ ܐܠܗ ܐܝܟ ܕܝܢܐ ܒܨܠܝܐ ܐܠܘܟ. ܘܝܠܗ ܐܚܘܢܘܟ ܓܘ ܕܐܗܐ ܪܓܘܬܐ ܩܐ ܡܪܝܐ ܐܠܗܐ. ܟܡܐ ܕܗܘܝܐ ܗܪ ܬܚܪ ܫܡܐ ܕܡܪܢ ܘܫܒܚ ܠܫܡܗ ܒܝܘܡܐܝܬ. ܐܝܢܐ ܡܪܢ ܠܐ ܡܟܠܝ ܠܗܘܢ ܐܢܝ ܒܘܪ̈ܟܬܐ ܡܢܗ ܘܬܓܒܪ ܐܝܟ ܕܬܓܒܪ ܠܛܝܪ̈ܐ. ܣܒܒ ܒܪܢܫܐ ܒܘܫ ܓܘܪܐ ܝܠܗ ܘܝܠܗ ܨܠܡܐ ܘܕܡܝܬܐ ܕܐܠܗܐ. ܟܡܐ ܒܘܫ ܪܒܐ ܐܢܬ ܓܪܓ ܥܒܕܬ ܪ̈ܚܡܐ ܥܠ ܕܐܗܐ ܫܪܝܟܘܟ ܕܐܢܝ ܡܢܕܝܢ̈ܐ ܕܛܠܝܒܐ ܝܠܗ ܡܢܘܟ. ܣܒܒ ܐܢ ܐܢܬ ܠܐ ܝܗܒܬ ܠܗ ܡܢ ܕܝܘܟ، ܘܐܠܐ ܟܐ ܡܩܒܠܬ ܠܗ ܒܨܘܪ̈ܝܬܐ ܘܡܣܠܝܬ̈ܐ، ܘܟܐ ܦܠܛܬ ܠܗ ܓܢܒܐ، ܐܝܢܐ ܐܢܝ ܕܝܢܐ ܒܓܢܒܘܟ ܘܒܙܡܪ̈ܐ ܘܪܩܕܐ ܘܒܫܘܠܚܝܘܬܐ ܘܒܩܘܡܪ ܕܝܗ ܘܙܒܢܬܐ ܕdrug ܩܐܠܘܟ ܘܙܒܢܬܐ ܕمخدرات ܩܐܠܘܟ ܘdrugs، ܡܚܘܒܘ ܕܐܢܝ، ܣܒܒ ܐܢܝ ܟܐ ܝܗܒܝ ܠܘܟ ܡܢܕܝ ܕܐܢܬ ܡܚܒܬ ܠܗ. ܘܐܢܝ ܕܝܢܐ ܒܪܩܕܐ ܩܡܘܟ ܘܡܚܡܘܠܘܟ، ܝܗܒܬ ܠܗܘܢ ܡܢ ܡܘܠܟܢܘܟ، ܡܢ ܡܢܕܝܘܟ، ܟܠ ܚܕܘܬܐ ܣܠܒܝ ܠܘܟ. ܐܝܢܐ ܐܗܐ ܡܣܟܢܐ ܕܠܝܬ ܠܗ ܗܝܪܬܐ ܕܒܐܡܪܐ ܝܠܗ ܩܐܠܘܟ، ܒܥܐ ܗܝܪܬܐ، ܡܘܕܝ ܦܠܛ ܡܢ ܐܝܕܘܟ؟ ܘܠܐ ܝܠܗ ܡܬܘܝܐ ܐܠܘܟ ܚܕ ܝܘܩܪܐ، ܐܠܐ ܒܪܘܟܘܟ ܝܠܗ، ܒܐܡܪܐ ܝܠܗ ܐܠܗܐ ܒܪܟ ܠܘܟ ܡܢܕܝ ܕܦܠܛ ܡܢ ܐܝܕܘܟ، ܝܢ ܒܐܡܪܘܟ ܟܦܝܢܐ ܝܘܢ. ܐܢ ܝܠܗ ܐܗܐ ܒܛܠܒܐ ܝܠܗ ܠܝܬ ܒܫܡܥܐ. ܐܢ ܐܡܪܢܘܟ، ܐܢ ܐܝܘ ܐܡܪܘܟ ܒܬ ܝܗܒܬ ܗܘܐ ܠܗ، ܒܬ ܐܡܪܬ ܗܘܐ ܗܐ. ܐܝܢܐ ܡܪܢ ܒܐܡܪܐ ܝܠܗ، ܗܘ ܕܥܒܕ ܩܐܠܘܟܘܢ ܩܐܠܝ ܒܥܒܕܐ ܝܠܗ. ܣܒܒ ܟܦܝܢܐ ܝܘܢ ܗܘܐ ܩܡ ܡܚܠܝܬܘܢ ܠܝ ܘܫܘܠܚܝܐ ܝܘܢ ܗܘܐ ܩܡ ܡܠܫܝܬܘܢ ܠܝ. ܘܐܢܝ ܕܒܘܩܪ ܠܗܘܢ ܡܢܗ، ܐܡܝܪܗ ܡܪܢ ܐܢܬ ܐܝܡܢ ܝܘܬ ܗܘܝܐ ܟܦܝܢܐ ܘܐܚܢܢ ܗܝܪܘܟ؟ ܐܡܝܪܗ ܟܡܐ ܕܥܒܕ ܠܘܟܘܢ ܚܕ ܩܐ ܕܗܘ ܐܚܪܢܐ، ܩܐ ܠܝ ܒܥܒܕܐ ܝܬܘܢ. ܘܐܢܬ ܟܠܬ ܩܐ ܡܪܝܐ ܐܠܗܐ، ܘܝܗܒܬ ܐܝܟ ܓܒܝܐ ܐܝܓܗ ܕܟܠܬ، ܘܛܠܒܬ ܡܢܢ ܡܘܗܒ̈ܬܐ ܘܦܘܠܚܢ̈ܐ ܘܕܗܒܐ ܘܒܝܬܘܢ̈ܐ ܘܡܢܬܝ̈ܬܐ ܘܫܘܠܘܟ ܗܘܐ ܨܦܝܝ. ܟܡܐ ܒܘܫ ܪܒܐ ܡܪܝܐ ܐܠܗܐ ܡܙܝܕ ܠܗܘܢ ܩܐܠܘܟ ܐܢܐ ܡܢܕܝܢ̈ܐ ܘܠܐ ܒܚܠ ܠܘܟ. ܠܐ ܐܡܪ ܐܢܬ ܕܘܓܠܢܐ ܕܘܓܝܢܐ ܝܘܬ، ܘܟܠܬ ܘܡܚܬ ܓܘ ܨܕܪܘܟ ܝܐ ܐܡܪܬ ܝܐ ܡܪܢ ܐܢܐ ܬܘܒܐ ܝܘܢ ܡܢ ܕܐܗܐ ܦܘܠܚܢܐ، ܐܚܪܢܐ ܠܐ ܥܒܕܢܗ. ܐܝܢܐ ܒܚܙܝܐ ܝܘܚ ܒܬܪ ܚܕܟܡܐ، ܒܬܪ 2 دقيقة ܝܢ ܒܬܪ 1 ساعة ܒܕܝܪܐ ܝܘܬ ܕܗܘ ܦܘܠܚܢܐ ܚܕܐ ܓܗܐ ܐܚܪܬܐ ܒܘܫ ܚܪܒܐ. ܐܝܢܐ ܡܪܝܐ ܐܠܗܐ ܠܐ ܦܪܥ ܠܘܟ ܐܝܟ ܕܐܢܬ ܦܪܘܥܐ ܩܐ ܐܚܘܢܘܟ. ܣܒܒ ܝܕܥ ܠܘܟ ܒܪܢܫܐ ܝܘܬ ܘܙܒܘܢ ܝܘܬ. ܐܝܢܐ ܟܡܐ ܒܘܫ ܪܒܐ ܐܢܬ ܓܪܓ ܕܡܬ ܠܡܪܘܟ. ܐܗܐ ܡܣܟܢܐ ܕܐܡܪܐ ܐܠܗ، ܝܠܝܦܐ ܝܠܗ ܠܒܛܝܠܘܬܐ ܘܠܬܢܒܠܘܬܐ ܘܝܠܗ ܓܘܢܩܐ، ܩܡܘ ܠܐ ܐܙܠ ܦܠܚ؟ ܗܠܐ ܦܓܪܗ ܚܝܠܢܐ ܝܠܗ، ܩܡܘ ܠܐ ܡܟܟܚ ܠܗ ܓܢܗ؟ ܐܝܢܐ ܐܢܬ ܕܐܟܝ ܒܛܠܒܐ ܡܢ ܐܠܗܐ ܡܢܕܝܢ̈ܐ ܒܛܝܠ̈ܐ؟ ܘܐܢ ܐܡܝܪܘܟ ܐܢܐ ܟܐ ܟܟܚܢ ܠܝܠܐ ܒܝܘܡܐ ܦܠܚܢ ܘܒܛܥܬܐ ܕܩܨܝ ܐܟܠܢ، ܕܐܡܪܢܘܟ ܗܐ، ܟܟܚܬ ܩܐ ܡܢܕܝܢ̈ܐ ܕܥܠܡܐ ܒܛܝܠܐ. ܝܠܗ ܙܒܢܬܐ ܘܙܒܢܬܐ ܘܬܓܪܘܬܐ ܘܐܟܠܬܐ ܘܫܬܝܬܐ. ܐܢܝ ܡܢܕܝܢ̈ܐ ܕܠܐ ܡܪܕܝ ܠܐܠܗܐ، ܘܠܝܬ ܠܗܘܢ ܗܝܟ ܐܣܘܪܐ ܒܐܠܗܐ، ܣܒܒ ܐܢܝ ܡܢܕܝܢ̈ܐ ܐܡܪܗ ܡܪܢ ܒܙܝܕܝ ܠܘܟܘܢ، ܠܐ ܛܠܒܝܬܘܢ. ܘܡܘ ܦܠܘܫܬ ܘܡܘ ܒܐܟܠܬ ܘܡܘ ܒܛܪܬ ܓܘ ܚܝܘܬܘܟ. ܓܪܓ ܟܡܐ ܒܘܫ ܗܘܐ ܐܟܠܬ ܗܘܐ ܚܡܐ ܕܡܪܝܐ ܐܠܗܐ ܘܦܘܠܚܢ̈ܐ ܕܡܚܒ ܠܗܘܢ ܐܘܢ، ܕܝܢܐ ܨܠܘܬܐ، ܥܪ̈ܒܢܐ، ܗܝܪܬܐ ܕܡܣܟܢ̈ܐ، ܗܒܬ ܦܘܡܐ ܩܐ ܕܐܢܝ ܕܝܢܐ ܙܠܝܡ̈ܐ، ܘܠܐ ܣܙܓܪܬ ܡܢ ܗܩܘܬܐ ܕܡܢܕܝ ܕܝܠܗ ܚܠܛܐ. ܠܐ ܡܢ ܣܒܒ ܝܠܗ ܡܪܐ ܕܚܕ ܫܘܠܛܢܐ ܐܢܐ ܒܣܙܓܪܢ ܡܢܗ ܐܘܦܢ ܝܠܗ ܚܠܛܐ. ܐܠܐ ܟܠ ܡܢܕܝ ܓܘܓ ܡܢ ܗܡܙܡܢ ܘܪܙܝܘܬܐ ܕܡܪܝܐ. ܐܝܢܐ ܐܢܬ ܡܘܢܫܝ ܠܘܟ ܓܢܘܟ ܕܘܬ ܦܝܫܐ ܒܛܝܠܐ ܘܬܢܒܠ ܩܐ ܦܘܠܚܢ̈ܐ ܕܐܠܗܐ ܘܕܘܬ ܙܝܪܢ ܩܐ ܦܘܠܚܢ̈ܐ ܕܥܠܡܐ، ܐܢܝ ܕܠܐ ܡܢܬܝ. ܚܙܐ ܠܘܟ ܐܢܬ ܟܡܐ ܝܘܬ ܡܣܟܢܐ ܩܡ ܥܝܢܐ ܕܐܠܗܐ ܘܟܡܐ ܕܒܨܘܪܐ، ܘܟܡܐ ܒܥܝ ܐܚܪܢܐ ܒܥܝܐ ܠܘܟ ܩܕ ܪܝܡܬ، ܩܕ ܦܝܫܬ ܚܙܝܐ ܘܝܕܝܥܐ ܡܢ ܐܠܗܐ. ܘܡܢ ܕܐܝܐ ܟܠܗ ܡܪܝܐ ܐܠܗܐ ܠܐ ܝܠܗ ܡܘܟܠܝܐ ܠܐ ܫܡܫܐ ܡܢܘܟ ܘܠܐ ܣܗܪܐ ܘܠܐ ܡܛܪܬܐ ܘܠܐ ܡܐܟܘܠܬܐ ܥܠ ܬܝܒܝܠܘܟ، ܘܬܓܒܘܪܘܟ ܝܠܗ ܒܟܠܗ ܛܒ̈ܬܐ. ܘܐܢ ܐܡܝܪܘܟ ܐܘܦ ܐܢܐ ܦܠܚܢ ܬܚܘܬ ܚܕ boss ܘܐܝܬ ܠܝ ܡܪ̈ܘܬܐ ܦܠܚܢ ܟܣܠܗ ܚܪܝܓܐ ܘܝܘܢ ܒܟܟܚܐ ܥܡܗ ܘܝܥܒܕܢ ܟܠ ܡܢܕܝ ܕܡܪܕܝ ܠܗ. ܐܝܢܐ ܡܘܢܫܝ ܠܘܟ ܐܢܬ ܟܐ ܦܠܚܬ ܘܝܘܬ ܪܝܓܐ ܕܡܪܝܐ، ܗܘ ܕܛܪܝܩܐ ܡܢܗ ܘܠܐ ܝܘܬ ܗܝܟ ܪܙܝܘܬܐ. ܡܢܕܝ ܕܛܠܒܐ ܡܢܘܟ ܠܐ ܝܘܬ ܠܗ. ܐܠܐ ܠܐ ܐܚܟܝ ܒܛܝܠܐ ܝܘܬ، ܐܠܐ ܟܠ ܡܢܕܝ ܕܡܟܪܒ ܠܗ ܝܥܒܕܬ، ܡܢ ܙܢܝܘܬܐ ܘܓܢܒܘܬܐ ܘܙܠܘܡܝܐ ܘܪܘܝܘܬܐ ܘܡܚܝܬܐ ܕܚܫܝܫܐ ܘdrugs ܘܓܢܒܘܬܐ، ܘܝܚܕܬ ܒܚܡܪܐ ܘܝܡܪܘܝ ܠܘܟ، ܘܝܪܩܕܬ ܓܘ ܚܦܩܐ ܕܙܢܝܬܐ، ܘܒܬ ܒܠܝܡܐ ܝܘܬ ܥܠ ܒܛܝܠܘܬܐ ܕܐܗܐ ܡܣܟܢܐ. ܘܐܢ ܐܡܪܬ ܩܐܠܝ، ܡܪܝ ܦܘܠܘܣ ܐܡܪܐ ܝܠܗ، ܗܘ ܕܠܐ ܐܟܠ، ܗܘ ܕܠܐ ܦܠܚ ܠܐ ܐܟܠ. ܕܘܙ، ܐܡܝܢ، ܐܗܐ ܡܢܕܝ ܕܘܙ ܝܠܗ. ܘܐܗܐ ܗܡܙܡܢ ܐܡܪܐ ܝܘܬ ܝܠܗ ܩܐ ܓܒܝܐ. ܐܘܦ ܐܢܐ ܕܐܡܪܢܘܟ، ܐܝܓܗ ܕܐܬܐ ܓܒܐ ܡܢܘܟ ܝܢ ܛܠܒ ܡܢܘܟ، ܠܐ ܒܥܝܬ ܝܗܒܬ ܠܗ. ܠܐ ܡܢܚܣ ܐܠܗ ܘܗܡܙܡ ܡܢܗ ܗܡܙܡܢ ܚܝܠܢܬܐ ܘܡܦܫܡ ܠܗ ܒܪܫ ܡܪܥܐ ܕܝܗ ܡܙܕ ܡܪܥܐ. ܐܠܐ ܗܒܠ ܠܗ ܠܒܐ ܡܩܘܝ ܠܗ، ܓܪܒ ܗܡܙܡ ܡܢܗ ܡܫܟܚ ܠܗ ܫܘܠܐ ܘܗܝܪ ܐܚܘܢܘܟ. ܦܠܛ ܠܗ ܡܢ ܕܐܗܐ ܟܦܢܐ ܪܘܚܢܝܐ، ܘܗܒܠ ܠܗ ܗܡܙܡܢ ܕܚܝ̈ܐ ܕܫܚܠܦܐ ܚܝܘܬܗ. ܠܐ ܟܠܬ ܓܚܟܬ ܠܓܢܘܟ ܬܡܐ ܐܡܪܬ ܥܒܕܢ ܪܙܝܘܬܐ ܕܐܠܗܐ. ܐܢ ܕܐܢܬ ܡܢܕܝ ܐܪܥܢܝܐ ܕܝܠܗ ܒܛܠܒܐ ܡܢܘܟ ܠܝܬ ܝܗܒܬ، ܟܡܐ ܒܘܫ ܪܒܐ ܪܘܚܢܝܐ ܓܪܓ ܝܗܒܬ ܠܗ. ܐܢ ܕܒܪܝܙܐ ܡܢܕܝ ܕܐܪܥܐ، ܡܢܕܝ ܪܘܚܢܝܐ ܗܪ ܠܝܬ ܓܘܘܟ. ܣܒܒ ܕܘܬ ܒܠܝܓܐ ܡܠܝܐ ܟܣܘܟ. ܘܐܝܢܐ ܡܣܟܢܐ ܟܠܐ ܘܐܟܠ ܥܝܩܘܬܐ ܘܫܬܐ ܡܪܝܪܘܬܐ ܒܘܫ ܨܦܝܝ ܝܠܗ. ܣܒܒ ܐܢܝ ܟܠܒ̈ܐ ܕܬܓܒܘܪܐ ܐܢܬ ܓܘ ܒܝܬܘܟ، ܟܠ ܚܕ ܡܢܢ ܡܝܬܝܐ ܝܠܗ ܐܕܝܘܡ ܝܘܡܐ ܚܝܘܢ̈ܐ ܡܬܘܝܐ ܓܘ ܒܝܬܗ، ܘܒܨܪܦܐ ܝܠܗ ܐܠܗ ܘܢܒܘܠܗ ܘܥܒܕܐ ܝܢܐ surgery، ܝܥܢܝ عمليات، ܡܪܥܐ ܝܠܗ، ܢܒܘܠܐ ܝܢܐ ܕܘܟܬܘܪ، ܡܬܘܝܐ ܝܢܐ ܒܐܠܦ ܐܡܝ̈ܐ. ܘܐܝܓܗ ܕܐܢܬ ܐܡܪܬ ܠܗ ܐܘܐ ܡܣܟܢܐ، ܒܬ ܐܡܪ ܠܘܟ ܐܘܐ ܓܢܒܐ ܝܠܗ. ܐܝܢܐ ܠܚܡܐ ܕܝܘܟ ܝܗܒܬ ܩܐ ܟܠܒ̈ܐ ܕܝܢܐ ܐܘܦ ܫܚܬܝܗܝ ܬܡܙܬ ܠܗ. ܟܡܐ ܒܘܫ ܪܒܐ ܗܘ ܒܪܢܫܐ ܕܝܠܗ ܨܠܡܘܟ ܘܕܡܝܬܐ، ܨܠܡܐ ܘܕܡܝܬܐ ܕܐܠܗܐ، ܕܗܘܬ ܗܘܐ ܪ̈ܚܡܐ ܐܠܗ. ܣܒܒ ܡܪܢ ܠܐ ܐܡܝܪܗ ܡܐܟܠܘܢ ܘܡܫܬܘܢ ܩܐ ܟܠܒ̈ܐ ܘܩܛܘ̈ܬܐ. ܐܡܝܪܗ ܡܐܟܠܘܢ ܘܡܫܬܘܢ ܩܐ ܐܚܘܢܘ̈ܬܘܟܘܢ، ܠܐ ܗܘܝܬܘܢ ܩܫܝ̈ܐ ܕܩܕܠܐ. ܗܘܝܡܘܢ ܪ̈ܚܡܢܐ ܐܝܟ ܕܝܠܗ ܒܒܘܟܘܢ ܒܫܡܝܐ ܪܚܡܢܐ. ܗܘܝܡܘܢ ܟܡܝܠ ܐܝܟ ܕܝܠܗ ܒܒܘܟܘܢ ܒܫܡܝܐ ܟܡܝܠ. ܟܠ ܡܢܕܝ ܗܘܝܬܘܢ ܟܡܝܠ ܒܝܗܒܠܬܘܟܘܢ، ܒܗܝܪܬܘܟܘܢ، ܒܪ̈ܚܡܐ ܕܝܘܟܘܢ. ܒܫܩܠܬܐ ܘܝܗܒܠܬܐ ܕܝܘܟܘܢ ܗܘܝܬܘܢ ܟܡܝܠ، ܩܕ ܡܪܝܐ ܥܒܕ ܪ̈ܚܡܐ ܥܠܘܟܘܢ. ܐܗܐ ܝܢܐ ܪܙܝܘܬܐ ܕܡܪܝܐ، ܘܐܗܐ ܝܠܗ ܚܕ ܡܢ ܟܟ̈ܐ ܕܦܠܫܐ ܕܝܢ ܟܠ ܝܘܡ ܓܪܓ ܦܠܫܚ ܒܝܗ، ܕܝܠܗ ܝܗܒܠܬܐ ܘܪ̈ܚܡܐ ܥܠ ܡܣܟܢ̈ܐ ܘܥܠ ܐܚܘܢܘ̈ܬܢ، ܥܠ ܕܐܢܝ refugee ܕܝܢܐ ܒܐܬܝܐ. ܣܓܒܪ، ܫܩܘܠ ܠܗ ܐܚܘܢܝ، ܓܢܘ ܠܗ ܐܗܐ ܩܕܝܠܐ ܕܡܠܟܘܬܐ ܕܩܡ ܓܢܘ ܠܗ ܓܝܣܐ ܒܕܐܢܝ ܦܘܠܚܢ̈ܐ ܕܪ̈ܚܡܐ. ܣܒܒ ܠܐ ܗܘܐ ܪ̈ܚܡܐ ܥܠ ܕܐܢܝ ܕܠܐ ܡܘܚܒ ܠܗܘܢ ܪ̈ܚܡܐ ܕܥܒܕܝ. ܗܘܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܥܡܘܟܘܢ، ܚܘܒܐ ܕܐܠܗܐ ܒܒܐ، ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܒܗܪܢܐ ܠܗ ܚܝܘܬܢ ܗܕܝܐ ܘܒܟܠ ܙܒܢܐ ܘܠܥܠܡ ܥܠܡܝܢ.